ສະບາຍດີ ສະບາຍດີ ພົບພໍ້ກັນອີກແລ້ວກັບເຊຟກະທະດຳ. ມື້ນີ້ສະເໜີເມນູຜັດໝູໃສ່ລູກຊີ້ນ. ມາ ເຮົາມາເລີ່ມກັນເລີຍ. ຜັດພິກໃສ່ກະທຽມຫອມໆ ກ່ອນ ພິກແຫ້ງເດີພີ່ນ້ອງເດີ ຫອມໆ. ຜັດໃຫ້ຫອມໆ ໄດ້ຫອມແລ້ວ ເອີ້ນວ່າເຫຼືອງຫອມ ແລ້ວກະເອົາລູກຊີ້ນກັບໝູສັບລົງໄປ ໄສ້ອົ່ວ ໄສ້ອົ່ວ ຜັດໄສ້ອົ່ວກັບລູກຊີ້ນ ກັບຮອດດອກ. ຜັດລົງໄປ. ຢ່າລືມເດີພີ່ນ້ອງເດີ ເອົາຜົງນົວ ໃສ່ຜົງນົວລົງໄປ ສະອິ້ວດຳໜ້ອຍໜຶ່ງ ເພື່ອລົດຊາດກົມກ່ອມ ນ້ຳປາໜ້ອຍໜຶ່ງ ຢ້ານເກີດເຄັມ ແມັກກີ້. ແລ້ວກໍຜັດໆ ໃຫ້ມັນເຂົ້າກັນ. ຢ່າລືມພີ່ນ້ອງ ນ້ຳລ້າງຄົກ ຕ້ອງໃສ່ນ້ຳລ້າງຄົກ. ລໍໃຫ້ສຸກຈັກໜ່ອຍ ຖືວ່າຊິສຸກແລ້ວເດີພີ່ນ້ອງ ສຸກແລ້ວ ເດ້ ເລື່ອງ ໃສ່ໃບກະເພົາບັດນີ້ ຜັດ ເຂົາເອີ້ນວ່າຜັດກະເພົາ ໃສ່ໃບກະເພົາ. ຮຽບຮ້ອຍ ຊີມເບິ່ງ ແຊບ ແຊບ ແຊບ. ໄດ້ເລື່ອງບາດນີ້ ຕັກໃສ່ຈານ. ຮຽບຮ້ອຍ ໂອເຄ ໄປ ແຊບໆ ນຳກັນພີ່ນ້ອງ.